ኦሪት ዘኢያሱ ምዕራፍ 24። አስተጋብኦሙ ኢያሱ ለኵሉ ሕዝበ እስራኤል ውስተ ሴሎም ወጸውዖሙ ለሊቃናተ እስራኤል ወለመላእክቲሆሙ ወለጸሐፍቶሙ ወአቀሞሙ ቅድመ እግዚአብሔር። ወይቤሎሙ ኢያሱ ለኵሉ ሕዝብ ከመዝ ይቤ እግዚአብሔር አምላከ እስራኤል በማዕዶተ ፈለግ ነበሩ አበዊክሙ ቀደምት ታራ አቡሁ ለአብርሃም ወአቡሁ ለናኮር ወአምለኩ ባዕዳነ አማልክተ ወነሣእክዎ ለአቡክሙ ለአብርሃም እማዕዶተ ፈለግ ወወሰድክዎ ውስተ ኵሉ ምድረ ከነዓን ወአስተባዛኅኩ ዘርኦ ወወሀብክዎ ይስሐቅሃ ወለይስሐቅኒ ያዕቆብሃ ወኤሳውሃ። ወወሀብክዎ ለኤሳው ደብረ ሴይር ወአውረስክዎ ወያዕቆብሰ ወደቂቁ ወረዱ ውስተ ግብፅ ወኮኑ በህየ ሕዝበ ዐቢየ ወበዝኁ ወጸንዑ። ወሣቀይዎሙ ግብፅ ወቀተልዎሙ ለግብፅ በበይነ ዘገብሩ ላዕሌሆሙ። ወእምድኅረ ዝንቱ አውፃእክዎሙ ለአበዊክሙ ወቦእክሙ ውስተ ባሕር ወዴገኑክሙ ግብፅ ወተለዉ ድኅሬሆሙ ለአበዊክሙ በአፍራስ ወበሰረገላት ውስተ ባሕረ ኤርትራ። ወጸራኅክሙ ኀበ እግዚአብሔር ወፈነውኩ ደመና ወቆባረ ማእከሌሆሙ ወማእከለ ግብፅ ወአስተጋባእኩ ላዕሌሆሙ ባሕረ ወደፈኖሙ። ወርእያ አዕይንቲክሙ ኵሎ ዘገበርኩ በምድረ ግብፅ ወነበርክሙ ብዙኀ መዋዕለ ውስተ ገዳም። ወወሰድኩክሙ ውስተ ምድረ አሞሬዎን እለ ይነብሩ በማዕዶተ ዮርዳኖስ ወተቃተሎሙ ሙሴ ወአግባእክዎሙ ውስተ እዴክሙ ወተዋረስክሙ ምድሮሙ። ወአጥፋእክዎሙ እምቅድሜክሙ። ወተንሥአ ባላቅ ወልደ ሶፎር ንጉሠ ሞዓብ ወተቃተሎሙ ለእስራኤል ወለአከ ወጸውዖ ለበለዓም ወልደ ቢዖር ከመ ይርግምክሙ ወኢፈቀድኩ አጥፍእክሙ ወበረከተ ባረኩክሙ ወአድኀንኩክሙ እምእዴሁ። ወዐደውክሙ ዮርዳኖሰ ወበጻሕክሙ ውስተ ኢያሪኮ ወተቃተሉክሙ እለ ይነብሩ ውስተ ኢያሪኮ ወአሞሬዎን ወከናኔዎን ወፌርዜዎን ወኤውየዎን ወኢያቡሴዎን ወኬጤዎን ወጌርጌሴዎን ወአግባእክዎሙ ውስተ እዴክሙ። ወፈነውኩ ላዕሌሆሙ እምቅድሜክሙ አኮተ ወሰደድክዎሙ እምቅድሜክሙ ለ12 ነገሥት ዘአሞሬዎን አኮ በሰይፍከ ወአኮ በቀስትከ። ወወሀብኩክሙ ምድረ ዘኢጻመውክሙ በዛቲ አህጉረ እለ ኢነደቅክሙ ነበርክሙ ውስቴቶን ወአዕጻደ ወይን ወዘይት ዘኢተከልክሙ ትበልዑ አንትሙ። ወይእዜኒ ፍርህዎ ለእግዚአብሔር ወአምልክዎ በጽድቅ ወበርትዕ ወአሰስሉ እምኔክሙ አማልክተ ነኪር ዘአምለኩ አበዊክሙ በማዕዶተ ፈለግ ወበግብፅ ወአምልክዎ ለእግዚአብሔር። ወእመሰ ኢፈቀድክሙ ታምልክዎ ለእግዚአብሔር ኅረዩ ለክሙ ዮም መነ ታመልኩ እምአኮ አማልክተ አበዊክሙ እለ ማዕዶተ ፈለግ ወእምአኮ አማልክተ አሞሬዎን እለ ውስተ ምድሮሙ ሀሎክሙ ዮም። ወአንሰ ወቤትየ እግዚአብሔርሃ ናመልክ። እስመ ቅዱስ ውእቱ። ወአውሥኡ ኵሉ ሕዝብ ወይቤሉ ሐሰ ለነ እስከ ነኀድጎ ለእግዚአብሔር ወናምልክ ባዕዳነ አማልክተ ወለነሰ እግዚአብሔር አምላክነ እስመ ውእቱ አምላክ ወውእቱ አውፅአነ ለነ ወለአበዊነ እምግብፅ ወእምቤተ ቅኔት። ወኵሎ ዘገብረ ለነ ተአምረ ዐበይተ ወዐቀበነ በኵሉ ፍኖት እንተ ባቲ ሖርነ በውስተ ኵሉ አሕዛብ እለ ኀለፍነ ላዕሌሆሙ። ወአውፅኦሙ እግዚአብሔር ለአሞሬዎን ወለኵሉ አሕዛብ እለ ይነብሩ ውስተ ምድር እምቅድሜነ። ወከማሁ ንሕነሂ ናመልኮ ለእግዚአብሔር እስመ ውእቱ አምላክነ። ወይቤሎሙ ኢያሱ ለሕዝብ ኢትክሉ አምልኮቶ ለእግዚአብሔር እስመ ቅዱስ ውእቱ ወአምላክ ቀናኢ ውእቱ ወእምከመ አቅናእክምዎ ኢየኀድግ ለክሙ ኃጣውኢክሙ ወአበሳክሙ። ወእምከመ ኀደግክምዎ ለእግዚአብሔር ወአምለክሙ ባዕዳነ አማልክተ የሐውር ወይሣቅየክሙ። ወያጠፍአክሙ ህየንተ ዘአሠነየ ላዕሌክሙ። ወይቤልዎ ሕዝብ ለኢያሱ ዳእሙ ለእግዚአብሔር ናመልኮ። ወይቤሎሙ ኢያሱ ለሕዝብ ለሊክሙ ስምዕ ላዕለ ርእስክሙ እስመ ለሊክሙ ኀረይክምዎ ለእግዚአብሔር ታምልክዎ። ወይቤሉ ሰማዕነ። ወይቤሎሙ ይእዜኒ አሰስሉ አማልክተ ነኪር ዘኀቤክሙ ወአርትዑ ልበክሙ ኀበ እግዚአብሔር አምላከ እስራኤል። ወይቤልዎ ሕዝብ ለኢያሱ ለእግዚአብሔር አምላክነ ናመልኮ ወቃለ ዚአሁ ንሰምዕ። ወተቃየዶሙ ኢያሱ ለሕዝብ በይእቲ ዕለት ወወሀቦሙ ሕገ ወፍትሐ በሴሎም በቅድመ ደብተራሁ ለአምላከ እስራኤል። ወጸሐፎ ኢያሱ ለዝንቱ ነገር ውስተ መጽሐፈ ሕጉ ለእግዚአብሔር። ወነሥአ ኢያሱ እብነ ዐባየ ወአቀማ ማኅተ ዕፀ ጠርቤንቶስ ቅድመ እግዚአብሔር። ወይቤሎሙ ኢያሱ ለኵሎሙ ሕዝብ ናሁ ዛቲ እብን ስምዕ ላዕሌክሙ እስመ ይእቲ ሰምዐት ኵሎ ዘተብህለ በኀበ እግዚአብሔር ዘከመ ተናገርክሙ ዮም ወትኩንክሙ ይእቲ ስምዕ ላዕሌክሙ በደኃሪ መዋዕል ለእመ ሐሰውክምዎ ለእግዚአብሔር አምላኪየ። ወፈነዎሙ ኢያሱ ለሕዝብ ወአተዉ ኵሎሙ ውስተ በሐውርቲሆሙ ወአምለክዎ ለእግዚአብሔር አምላከ እስራኤል በኵሉ መዋዕሊሁ ለኢያሱ ወበኵሉ መዋዕሊሆሙ ለሊቃናት እለ አንኅዉ መዋዕሊሆሙ እምድኅረ ኢያሱ ወኵሎሙ እለ ርእዩ ግብሮ ለእግዚአብሔር ኵሎ ዘገብረ ለእስራኤል። ወኮነ እምድኅረ ዝንቱ ሞተ ኢያሱ ወልደ ነዌ ገብረ እግዚአብሔር ወ110 ዓመታቲሁ። ወቀበርዎ ውስተ ደወለ ርስቱ እምናስራህ ተምናህስራ ውስተ ደብረ ኤፍሬም መንገለ መሱዕ ለደብረ ገዓስ ህየ። ወወደዩ ምስሌሁ ውስተ መቃብሩ ኀበ ቀበርዎ መጣብሐ ዘእስክ እለ ቦቱ ገዘሮሙ ለደቂቀ እስራኤል በገልገላ አመ ወፅኡ እምግብፅ በከመ አዘዞ እግዚአብሔር ወህየ ሀለዋ እስከ ዮም አዕጽምቲሁ ለዮሴፍ ዘአውፅኡ እምግብፅ። ወከረዩ ውስተ ሰኪማ ውስተ አሐዱ ኅብር ዘገራህት ዘተሣየጣ ያዕቆብ እምአሞሬዎን እለ ነበሩ ውስተ ሰኪማ በ100 አባግዕ። ወወሀቦ ለዮሴፍ ክፍሎ። ወኮነ እምድኅረ ዝንቱ አልዓዛር ወልደ አሮን ሊቀ ካህናት ሶበ ሞተ ወቀበርዎ ውስተ ምድረ በአር ዘወሀቦ ለፊንሐስ ወልዱ በደብረ ኤፍሬም። ወኢተአሚረ ነሥኡ ደቂቀ እስራኤል ታቦቶ ለእግዚአብሔር ወወሰድዋ ምስሌሆሙ። ወፊንሐስ ኮነ ሊቀ ካህናት ህየንተ አልዓዛር አቡሁ እስከ አመ ሞተ ወከረዩ ሎቱ ውስተ ገባኦን ውስተ ምድሮሙ። ወአተዉ ኵሎሙ ደቂቀ እስራኤል ውስተ አብያቲሆሙ ውስተ አህጉሪሆሙ። ወእምዝ አምለኩ ደቂቀ እስራኤል አስጠራጢን ወአስጣሮት ወአማልክተ አሕዛብ እለ አውዶሙ ወአግብኦሙ እግዚአብሔር ውስተ እደ ኤግሎም ንጉሠ ሞዓብ ወቀነዮሙ 18 ዓመተ። ተፈጸመ ኦሪት ዘኢያሱ። ወስብሐት ለእግዚአብሔር ዘኢይቀብል ባሕረ ተውዛዙ አሜን።